ܓܫܩܢ̈ܐ ܡܘܚܒ̈ܐ ܕܐܫܘܪ ܣܐܬ، ܐܝܬܠܝ ܣܒܪܐ ܡܘܒܣܡ ܠܘܟܘܢ ܒܚܙܝܬܐ ܕܐܗܐ film clip. ܗܕܝܐ ܡܛܐ ܠܗ ܥܕܢܐ ܩܕ ܡܬܢ ܩܬܘܟܘܢ ܚܕܐ ܗܡܙܡܬܐ ܒܝܕ ܡܝܩܪܐ ܐܠܝܣ ܝܠܕܐ، ܡܕܒܪܢܐ ܕܐܫܘܪ ܣܐܬ ܘSave Assyria Front. ܡܝܩܪܐ ܐܠܝܣ ܝܠܗ ܗܡܙܘܡܐ ܒܘܬ ܙܕܩܐ ܕܐܘܡܬܐ ܐܫܘܪܝܬܐ ܓܘ ܥܝܪܩ. ܦܩܕܘܢ ܚܙܚ ܡܘܕܝ ܝܠܗ. ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪ ܣܐܬ، ܟܠ ܐܘܣܬܪܠܝܐ ܘܢܝܘܙܝܠܢܕ ܘܟܠ ܡܬܥܡܪܢܝܬܐ ܩܕܡܬܐ ܒܪܝܟܬܐ. ܐܝܩܪܐ ܓܘܪܐ ܝܠܗ ܩܬܝ ܐܢܐ ܡܝܩܪܢܘܟܘܢ ܐܠܝܣ ܝܠܕܐ ܕܗܘܢ ܥܡܘܟܘܢ ܩܐ ܕܐܗܐ ܚܘܪܙܐ ܚܕܬܐ. ܐܕܝܘܡ ܩܕܡܬܐ ܕܫܒܬܐ، 8 ܒܢܝܣܢ 2017، 8 ܒܐܦܪܝܠ 2017. ܒܢܝ̈ ܐܘܡܬܝ، ܒܕܐܗܐ ܚܘܪܙܐ، ܐܢ ܡܣܡܝܬܘܢ ܒܠܐ ܠܚܕ ܬܪܝ ܬܠܬܐ ܚܘܪܙܐ ܕܥܒܝܪܐ، ܘܪܒܐ ܚܘܪܙܐ ܥܒܝܪܐ، ܚܒܪ̈ܢܢ ܠܐ ܝܢܐ ܬܪܝ، ܚܕ ܝܠܗ، ܕܘܙ ܝܢܐ. ܚܙܐ ܠܘܟܘܢ ܨܦܚܬܐ ܕܫܩܠ ܠܗ ܫܘܦܐ، ܘܓܘܢܚ̈ܐ ܕܩܘܡ ܠܗܘܢ ܓܘ ܣܘܪܝܐ، ܟܠ ܕܥܒܝܕܐ ܝܠܗ. ܐܢ ܫܘܠܛܢܐ ܥܒܝܕܐ ܝܗܘܐ، ܐܢ chemical attacks ܓܘ ܐܕܠܒ، ܝܢ ܐܢ ܝܢܐ ܪܗܝܒܝ̈ܐ، ܒܙܘܕܐ ܡܒܝܘܢܐ ܪܗܝܒܝ̈ܐ ܥܒܝܕܐ ܝܢܐ، ܝܐ ܗܘܝܪ̈ܐ ܒܝܬ ܝܘܪܘܦܢܝ̈ܐ ܐܡܪܝܟܝ̈ܐ ܐܚܪ̈ܢܐ ܩܕ ܥܒܕܝ ܗܘܘ pretext، ܩܕ ܕܪܝ ܗܘܘ ܡܗܢܐ ܝܢ ܠܘܡܐ ܠܫܘܠܛܢܐ ܝܢ ܠܥܣܟܪ ܕܣܘܪܝܐ ܘܡܚܝ ܗܘܘ ܠܗ. ܣܒܒ ܪܒܐ ܓܘ ܕܐܡܪܝܟܐ ܓܢܗ ܪܒܐ ܚܘܝܕܐ ܠܝܬ ܗܘܐ ܒܪ ܕܐܢܐ ܓܒ̈ܐ ܐܡܪܝܟܝ̈ܐ، ܐܝܟ Republican، ܐܝܟ Democrat، ܒܥܝ ܗܘܘ ܚܕ ܫܫܬܐ، ܚܕ ܡܢܕܝ ܩܘܘܡܐ ܓܘܪܐ ܩܕ ܚܝܕܝ ܗܘܘ ܥܡ president ܓܘ ܐܡܪܝܟܐ. ܐܗܐ ܩܘܡܬܐ ܐܬܐ ܠܗ ܠܝܬܘܬܐ، ܒܚܙܝܐ ܝܬܘܢ ܐܡܪܝܟܐ ܪܘܦܝ ܠܗ ܩܘܪܒܐ ܕ59 Tomahawks ܥܠ ܐܝܐ base، ܝܗܘܐ Air Force base ܓܘ ܚܘܡܨ. ܐܫܪܝܬ ܡܚܝܐ ܠܗܘܢ، شعيرات، ܡܚܠܝܬܐ ܥܠ شعيرات. شعيرات ܬܡܐ ܒܢܝ̈ ܐܘܡܬܝ ܐܝܐ ܚܕ base ܝܠܗ ܚܕ ܡܢ ܒܠܟܐ ܕ40 ܗܠ 50 bases ܙܥܘܪ̈ܐ ܘܓܘܪ̈ܐ ܕܐܝܬܢ ܓܘ ܣܘܪܝܐ، air bases. ܐܝܢܐ ܡܚܝܐ ܠܗܘܢ ܒܚܦܨܠܗ ܟܠ ܐܢܐ Tomahawks ܡܚܝ ܠܗܘܢ ܬܡܐ ܒܢܝ̈ ܐܘܡܬܝ، ܠܐ ܩܬܠܗܘܢ. ܚܕܟܡܐ ܡܢܝܗܝ ܒܐܡܪܐ 36 ܡܢܝܗܝ ܠܐ ܝܢܐ ܩܝܬܐ. ܐܝܟܐ ܝܢܐ ܚܝܫܐ، ܝܐ ܐܘܪܘܣܢܝܐ ܒܐܘܪܚܐ ܕelectronic systems ܡܚܝܐ ܝܢܐ، ܡܘܩܕܐ ܝܢܐ ܓܘ ܫܡܝܐ، ܚܕ ܐܠܗܐ ܝܕܥ. ܐܝܢܐ ܟܠ ܡܢ ܕܗܘܝܐ، ܐܝ base ܡܢܕܪܫ ܦܠܚܢܐ، ܦܠܚ ܗܘܐ ܠܗ، ܝܘܡܐ ܕܒܬܪ ܡܢܗ ܦܠܚ ܗܘܐ ܠܗ. ܐܝܢܐ ܚܙܐ ܠܘܟܘܢ 7 ܒܝܪܚܐ ܕܐܟܝ ܐܡܪܝܟܐ ܡܚܝ ܠܗ ܡܢ ܕܐܢܐ ܬܪܝ cruise ships ܩܕ ܐܝܬ ܗܘܐ ܠܗ ܓܘ Mediterranean، Eastern Mediterranean، ܕܡܕܢܚܐ ܝܡܐ ܡܨܥܝܬܐ، ܘܥܒܕ ܠܗܘܢ ܩܕܡܬܐ ܓܠܕܐ ܡܚܝ ܠܗܘܢ ܬܡܐ، ܘܝܗܘܐ ܚܒܪܐ ܩܕ 2 ܣܥܬ̈ܐ ܩܕܡ ܥܕܢܐ ܩܐ ܐܘܪܘܣܢܝܐ ܐܚܘܢܝ ܗܘܝܬܘܢ ܬܡܐ ܦܠܛܝܬܘܢ. ܘܐܗܐ ܡܢܕܝ ܐܬܐ ܠܗ ܠܝܬܘܬܐ. ܡܝܩܪܐ James Mattis ܝܗܒ ܠܗ order، General Mattis، ܘܐܗܐ ܫܘܠܐ ܐܬܐ ܠܗ ܠܝܬܘܬܐ. ܗܠܒܬ Trump ܩܐ Mattis ܐܗܐ ܦܘܩܕܢܐ ܝܗܒܐ ܗܘܐ، ܘܠܐ ܝܗܘܐ ܚܝܫܐ ܠCongress، ܫܩܝܠܐ إجازة، ܐܝܢܐ ܓܘ ܚܕܟܡܐ emergencies، president ܠܗ ܗܩܘܬܐ ܕܥܬܪܐ ܠܗ ܒܝܠ ܩܪܒܐ، attack ܥܒܕ. ܐܝܟ Clinton ܐܗܐ ܫܘܠܐ ܥܒܝܕܐ ܗܘܐ ܠܥܝܪܩ، ܫܢܬܐ ܕ97، ܡܚܝ ܗܘܐ ܠܥܝܪܩ ܒcruise missiles. ܐܝܢܐ ܒܢܝ̈ ܐܘܡܬܝ ܐܘܦ ܙܐ effect، ܝܥܢܝ ܟܪ ܕܐܢܐ cruise missile ܡܒܝܘܢܐ ܝܢܐ ܠܐ ܝܢܐ ܪܒܐ ܚܝܠܢ̈ܐ. ܒܠܟܐ ܕܐܘܪܘܣܢܝܐ ܫܩܠ ܠܗܘܢ ܚܕ ܢܣܝܢܐ ܡܢ ܕܐܗܐ ܡܢܕܝ، ܡܘܫܟܚ ܠܗܘܢ ܩܕ ܐܢܐ ܪܒܐ effective ܠܐ ܝܗܘܐ، ܠܐ ܝܗܘܐ ܪܒܐ ܬܠܚܢ̈ܐ. ܐܝܢܐ ܐܢܐ ܠܝܬ ܠܝ ܫܘܠܐ ܒܕܐܝܐ ܒܢܝ̈ ܐܘܡܬܝ. ܐܢܢܩܝܬܐ ܝܠܗ ܐܗܐ ܡܚܝܬܐ ܗܘܝ ܠܗ. ܠܐ ܝܠܗ ܩܕ ܨܦܝܝ ܝܠܗ ܝܐ ܚܪܒܐ. ܚܕ ܐܢܫܐ ܠܐ ܡܨܐ ܡܟܠܝ ܠܗ ܐܚܪܢܐ. ܡܕܢܚܐ ܡܨܥܝܐ ܒܪܫܚܐ ܝܠܗ ܠܕܐܗܐ ܐܘܪܚܐ. ܪܗܝܒܝ̈ܐ ܒܢܝ̈ ܐܘܡܬܝ ܕܣܬܐ ܓܘܪܐ ܐܝܟ النصرة ܝܠܗ، ܐܝܟ ISIL ܝܠܗ، ܘܐܝܟ ܩܘܪܒܐ ܕالفتح الشامي ܝܠܗ، ܘܐܚܪܢܐ ܐܢܐ ܪܒܐ ܝܢܐ ܬܡܐ. ܚܕ 200 groups ܝܢܐ. ܩܘܪܕܝܐ ܝܢܐ، ܘܥܣܟܪ ܣܘܪܝܐ ܙܐ ܝܠܗ، ܘܐܬܪ̈ܘܬܐ ܕܥܒܝܪܐ ܝܢܐ ܬܡܐ ܐܬܝܐ ܝܢܐ ܦܠܫܐ ܕܘܟܢ̈ܐ ܩܐ ܓܢܗ ܥܒܝܕܐ ܝܢܐ ܐܘܦ ܐܢܝ militias. ܦܐ ܐܢܝ ܕܣܝܬ̈ܐ ܒܢܘܡܬܝ ܠܐ ܝܢܐ ܥܒܝܪ̈ܐ ܩܐ ܟܘ ܡܢܕܝ، ܡܘ ܦܝܫܐ ܝܢܐ ܡܘܥܒܪ̈ܐ ܬܡܐ ܩܐ ܚܦܛܢܐ ܪܒܐ ܓܘܪܐ، ܩܐ ܫܚܠܦܬܐ ܕܐܗܐ demography، ܘܩܐ ܣܪܬܢܬܐ ܘܙܒܢܬܐ ܕܐܬܪ̈ܘܬܐ ܡܫܠܡܢ̈ܐ، ܘܡܩܡܬܐ ܫܘܦܐ ܒܘܫ ܚܝܠܢܐ ܩܐ ܝܣܪܝܠ، ܩܐ ܐܬܘܪ̈ܝܐ ܓܘ ܕܥܬܝܕ، ܩܐ ܩܘܪܕܝܐ، ܐܘܦ ܐܢܝ ܡܫܟܚܝ ܠܗܘܢ ܫܘܦܐ، ܡܫܟܚܝ ܠܗܘܢ ܚܕ ܕܘܟܐ ܩܐ ܓܢܝܗܝ. ܐܢ ܠܐ ܚܘܛܐ، ܐܬܪ̈ܘܬܐ ܓܘܪ̈ܐ ܕܥܪܒܝܐ ܟܡܐ ܕܚܝܠܘܢܐ ܝܗܘܐ، ܝܐ ܦܪ̈ܣܝܐ ܝܐ ܬܘܪܟܝܐ، ܠܐ ܝܗܒܝ ܫܘܦܐ ܩܐ ܐܬܘܪ̈ܝܐ. ܚܕ ܐܝܪܢ ܚܝܠܢܬܐ ܟܘ ܥܕܢܬܐ ܠܐ ܣܙܓܪܐ ܕܐܬܘܪ ܩܝܡܐ. ܚܕ ܥܝܪܩ ܚܝܠܢܬܐ ܠܐ ܣܙܓܪܐ ܕܐܬܘܪ ܩܝܡܐ. ܚܕ ܟܘܪܕܣܬܢ ܚܝܠܢܬܐ ܚܕ ܝܘܡܐ ܠܐ ܝܘܚ ܒܝܕܥܝܐ ܣܙܓܪܐ ܝܠܗ ܠܐ ܣܙܓܪܐ، ܐܝ ܠܐ ܝܘܚ ܒܝܕܥܝܐ ܣܒܒ ܐܢܝ ܗܠܐ ܠܐ ܝܢܐ ܗܘܝܐ ܐܬܪܐ ܩܕ ܡܨܝ ܝܗܒܝ ܗܩܘܝܬ̈ܐ ܩܐ ܐܚܪ̈ܢܐ. ܚܕ ܬܘܪܟܝܐ ܚܝܠܢܬܐ ܠܐ ܝܗܒܐ ܗܩܘܝܬ̈ܐ ܩܐ ܐܚܪ̈ܢܐ. ܡܓܪ ܐܚܪ̈ܢܐ ܐܬܝ ܢܨܝ ܠܗܘܢ، ܡܚܝ ܠܗܘܢ، ܙܒܢܝ ܠܗܘܢ. ܩܕ ܐܗܐ ܐܬܘܪܝܐ ܚܫܒܢܚ ܠܗ ܚܕ ܐܪܝܐ ܙܥܘܪܐ، ܘܐܢܝ ܐܪ̈ܝܐ ܨܪܝܚ̈ܐ ܓܘܪ̈ܐ، ܐܪܝܐ ܕܝܢ ܙܐ ܝܠܗ، ܠܐ ܡܨܝܐ ܒܝܗ ܐܕܝܐ. ܐܝܢܐ ܐܢ ܡܚܝ ܠܗ ܐܪܝܐ ܓܘܪܐ، ܐܢ ܐܪ̈ܝܐ ܓܘܪ̈ܐ ܕܝܒ̈ܐ ܓܘܪ̈ܐ ܡܚܝ ܠܗܘܢ، ܙܒܢܝ ܠܗܘܢ، ܣܩܛܝ ܠܗܘܢ، ܐܪܝܐ ܙܥܘܪܐ ܡܨܐ ܐܘܦ ܗܘ ܚܕܟܡܐ ܓܘܓ. ܡܨܐ ܗܘܝ ܠܗ ܟܝܟ̈ܐ، ܛܒܪ̈ܝܬܐ، ܡܨܐ ܟܦܘܠܝܬ̈ܐ ܡܦܠܚ ܠܗܘܢ، ܡܨܐ ܡܚܐ ܠܩ̈ܐ، ܩܪܛ ܠܗܘܢ. ܐܬܘܪ ܗܕܟܐ ܓܪܓ ܩܝܡܐ. ܠܐ ܝܠܗ ܡܝܬܘ ܠܐܡܪܝܟܐ ܡܚܝܐ ܝܠܗ ܝܐ ܪܘܣܝܐ ܚܕ ܓܗܐ ܡܚܝܐ، ܝܐ ܝܦܢ، ܐܢܐ ܥܝܪܩ ܓܪܓ ܙܒܢܐ، ܗܡ ܩܘܪܕܝܐ ܘܗܡ ܥܪܒܝܐ ܕܠܐ ܝܢܐ ܣܙܓܘܪܐ ܩܝܡܬܐ ܕܐܬܘܪ ܦܝܫܝ ܙܘܒܢܐ، ܘܩܝܡܬܐ ܕܚܕ ܝܘܡܐ ܐܩܠܝܡܐ ܣܘܢܝܐ ܝܠܗ ܩܐ ܙܒܢܬܐ ܕܐܢܝ، ܫܝܥܝܐ ܥܪܒܝܐ ܘܩܘܪܕܝܐ. ܩܕ ܫܘܦܐ ܐܬܘܪܝܐ ܙܐ ܝܬܒܢܝ. ܗܠ ܗܕܟܐ ܓܘ ܣܘܪܝܐ، ܐܝܪܢ ܚܕ ܝܘܡܐ ܓܘ ܕܥܬܝܕ. ܩܐ ܗܕܟ ܐܓܪ̈ܝܬܐ، ܟܬܝܒ̈ܬܐ ܚܕܬ̈ܐ ܕܒܪܫܚܐ ܝܢܐ ܩܐ ܐܡܪܝܟܐ ܘܩܐ ܚܠܘܬ̈ܐ ܐܚܪ̈ܢܐ ܕܕܘܢܝܐ، ܒܢܝ̈ ܐܘܡܬܝ، ܦܪܝܫܐ ܝܢܐ ܡܢ ܟܬܝܒ̈ܬܐ ܕܐܬܘܪ̈ܝܐ ܠܐ ܕܝܡ ܟܬܝܒܐ ܝܢܐ. ܐܚܟܝ ܫܪܪܐ ܒܬ ܦܪܩ ܠܐܬܘܪ. The truth set you free. ܐܡ ܡܕܝܢܬܐ ܝܠܗ ܐܬܘܪ ܒܢܝܬܐ ܠܪܘܡܬܐ، ܢܝܢܘܐ. ܟܘ ܚܕ ܠܐ ܡܨܐ ܛܫܝ ܠܗ، ܒܗܪܗ، ܠܘܓܗ، ܐܝܟ ܕܫܪܝܐ ܕܝܠܗ ܡܘܬܝܬܐ ܠܓܘܝܕܐ، ܝܗܒܐ ܒܗܪܐ ܓܘ ܒܝܬܐ. ܐܬܘܪ ܗܕܟܐ ܝܠܗ ܩܐ ܕܘܢܝܐ ܗܘܝܬܐ. ܠܐ ܡܨܝ ܛܫܝ ܠܗ. ܒܝܕܥܝܐ ܝܠܗ ܚܕ ܓܗܐ ܐܬܘܪ̈ܝܐ ܥܒܕܐ ܝܢܐ ܪܒܐ ܒܪܚܫܝܬ̈ܐ، ܒܣܢܕܐ ܝܢܐ ܚܕ ܓܗܐ، ܒܣܢܝܐ ܝܢܐ ܩܐ ܐܡܪܝܟܐ ܫܘܠܐ ܥܒܕܐ ܝܢܐ ܚܠܛܐ ܕܘܙ، ܝܐ ܩܡܘ ܥܒܕܐ ܝܢܐ، ܒܥܝ ܐܝܪܢ ܡܚܝ ܠܗ ܚܠܛܐ ܕܘܙ، ܝܐ ܒܥܝ ܡܚܝ ܠܝܒܝܐ. ܒܢܝ̈ ܐܘܡܬܝ، ܐܢܐ ܡܢܕܝܢ̈ܐ ܒܩܘܡܝ. ܚܙܚ ܚܕ ܡܢܘܟܘܢ ܠܐ ܝܠܗ ܒܩܘܪܐ ܩܡܘ ܩܘܫܘܢ ܕܥܝܪܩ ܘܥܫܝܪܬܐ ܩܘܪܕܝܐ ܘܥܫܝܪܬܐ ܥܪܒܝܐ ܦܪܝܡܐ ܠܗܘܢ ܣܝܡܝܠܐ. ܩܡܘ ܠܐ ܝܬܘܢ ܗܕܟܐ ܒܩܘܪܐ؟ ܩܡܘ ܦܪܝܡܐ ܠܗܘܢ ܣܘܪܝܐ؟ ܐܢܐ ܒܬܢܝ ܫܘܠܛܢܐ ܚܕܬܐ ܕܥܝܪܩ ܗܘܝܬܐ ܝܠܗ. ܩܡܘ ܩܛܠ ܠܗܘܢ ܬܠܬܐ ܐܬܘܪ̈ܝܐ، ܚܢܩ ܠܗܘܢ ܥܕܢܐ ܕܨܕܡ؟ ܩܡܘ؟ ܩܡܘ ܨܕܡ ܠܐ ܡܨܐ ܝܗܒܠ ܗܘܐ ܐܬܘܪ، ܚܕ ܐܩܠܝܡܐ ܩܐ ܐܬܘܪ̈ܝܐ؟ ܡܨܝ ܗܘܐ. ܠܐ ܒܥܝ ܗܘܐ. ܐܘܦ ܛܪܩ ܥܙܝܙ ܬܡܐ ܥܒܪ ܓܘ ܫܘܠܛܢܐ ܚܕ ܡܫܝܚܝܐ، ܐܗܐ ܡܐܝܟܠ ܝܘܚܢܐ ܐܗܐ ܐܬܘܪܝܐ، ܠܐ ܛܠܒ ܠܗ. ܐܢ ܛܠܒ ܗܘܐ ܡܚܝ ܗܘܐ ܠܗ. ܩܐ ܗܕܟ ܫܡܗ ܫܘܚܠܦ ܠܗ ܛܪܩ. ܛܪܩ ܡܢ مطرقة ܘܛܪܩ ܦܠܛ ܠܗ ܣܦܝܩܐ ܦܐܘܢ ܚܕ بالون. ܒܝܕܥܝܐ ܝܠܗ ܐܬܘܪ̈ܝܐ ܓܗ ܬܚܡܢܚ ܠܓܢܢ، ܩܐ ܓܢܢ. ܐܕܝܘܡ ܥܕܬܬܢ ܥܠܢܢ ܓܪܓ ܗܘܝ ܠܗܘܢ ܚܕ policy ܒܘܫ ܚܝܠܢܬܐ. ܐܕܝܘܡ ܝܘܡܐ ܠܐ ܙܕܥܝ. ܠܐ ܝܠܗ ܐܝܟ ܥܕܢܐ ܕܡܪܝ ܨܒܥ̈ܐ. ܡܪܝ ܨܒܥ̈ܐ ܦܝܫܐ ܦܪܝܡܐ ܐܚܟܝ ܣܣܢܝ̈ܐ، ܫܦܪ، ܬܠܝܬܝܐ ܐܚܪܢܐ ܒܬ ܥܒܕ ܕܐܟܝ ܒܥܝ ܠܒܗ، ܘܒܩܛܠ ܦܪܡ ܝܐ ܝܙܓܪܕ ܝܐ ܐܚܘܢܐ ܝܐ ܐܢܘܫܪܘܢ ܝܐ ܩܘܕ، ܐܢܝ ܐܡܦܪܛܘܪ̈ܐ ܦܪ̈ܣܝܐ ܕܐܟܝ ܦܪܡ ܠܗܘܢ ܡܛܘ. ܐܕܝܘܡ ܝܘܡܐ ܠܝܬܢ ܓܘ ܡܕܝܢܬܐ ܕܐܕܝܘܡ ܠܐ ܡܨܝ ܥܒܕܝ ܠܗ ܫܘܠܐ ܐܚܪܢܐ. ܩܐ ܗܕܟ ܥܠܢܢ ܓܪܓ ܫܚܠܦܝ ܠܗ ܬܚܡܢܬܐ، ܐܘܦ ܥܠܢܢ ܚܕܟܡܐ ܗܡܙܡܝ. ܐܦܢ ܠܐ ܡܚܒܝ ܪܒܐ ܥܒܪܝ ܓܘ ܦܘܠܝܛܝܩܝ، ܐܝܢܐ ܗܡܙܡܝ ܠܗ. ܝܬܒܝ ܚܕܟܡܐ ܕܦܢܐ ܕܩܘܪܕܝܐ، ܐܝܢܐ ܫܪܪܐ ܬܢܝ ܠܗ. ܬܢܝ ܩܐ ܩܘܪܕܝܐ، ܐܢܐ ܕܘܟܐ ܕܝܬܝܒܐ ܝܬܘܢ ܐܚܬܘܢ ܓܘ ܐܪܒܝܠ، ܐܝܐ ܝܠܗ ܐܪܒܝܠ ܒܐܠܦ، ܐܝ، ܐܪܒܝܠ، ܠܐ ܝܠܗ ܒܐܪܒܝܠ، ܒܐܝ. ܘܐܝܐ ܠܐ ܝܠܗ ܗܘܝܬܐ ܕܒܒܐ ܕܒܪܙܢܝ. ܐܝ ܕܐܬܘܪܝܐ ܝܠܗ. ܐܝܓܗ ܐܬܘܪ̈ܝܐ ܫܚܠܦܝ ܒܥܝ ܗܘܝ ܐܬܘܪ̈ܝܐ ܓܗ ܝܕܥܝ ܠܗ ܓܢܗ، ܝܠܗ ܠܫܢܐ ܐܫܘܪܝܐ ܝܠܦܝ ܩܕܡܬܐ. ܐܗܐ ܐܢܢܩܝܬܐ ܝܠܗ، ܒܪܙܢܝ ܝܬܒ ܓܘ class، ܚܕ ܝܠܐ ܙܥܘܪܐ ܐܬܘܪܝܐ ܒܬ ܡܠܦ ܠܗ ܐܠܦ ܒܝܬ ܓܡܠ ܕܠܬ، ܘܝܠܦ ܠܫܢܐ ܐܬܘܪܝܐ، ܘܗܡܢ ܒܐܬܘܪܝܘܬܐ ܘܡܘܕܝ ܐܬܘܪܝܐ ܝܠܗ، ܚܕ ܡܢܕܝ ܦܪܝܫܬܐ ܝܠܗ. ܐܝܢܐ ܐܝܟ ܕܬܢܐ ܐܢܐ ܐܫܘܪܝܐ ܕܩܘܪܕܝܐ ܝܘܢ، ܕܩܪܕܘ ܝܘܢ، ܘܐܝܢܐ ܐܬܢ ܐܪܥܐ ܕܐܬܘܪ ܙܒܛܢܢ ܠܗܘܢ. ܠܐ ܡܨܝ ܠܘܟ ܓܘ ܡܗܒܬ ܢܦܠ ܠܘܟ ܬܡܐ ܐܝܪܢ ܡܚܝ ܠܗ ܩܬܘܟ ܒܬ ܐܬܝܬ ܠܐܪܥܐ ܕܐܬܘܪ، ܒܥܓܙ ܩܐ ܐܬܘܪ̈ܝܐ، ܐܗܐ ܠܐ ܝܠܗ ܕܘܙ. ܘܠܐ ܫܒܩܬ ܚܕ ܐܩܠܝܡܐ ܩܐ ܐܬܘܪ̈ܝܐ ܩܝܡܝ، ܐܙܠ ܠܐ ܝܠܗ ܕܘܙ. ܐܢ ܩܘܪܕܝܐ ܕܡܓܕ ܕܘܙ ܐܢܫ̈ܐ ܝܢܐ، ܝܥܢܝ ܫܒܩܝ ܐܩܠܝܡܐ ܐܬܘܪܝܐ ܘܗܝܪܝ ܩܐ ܐܩܠܝܡܐ ܐܬܘܪܝܐ ܩܝܡܢܝ، ܕܐܚܢܢ ܗܘܝ ܠܢ ܫܘܝܘܬܐ ܘܟܐܢܘܬܐ ܓܘ ܥܝܪܩ ܩܒܠܚ ܠܗ. ܣܒܒ ܒܓܕܕ ܥܝܢܐ ܟܡܬܐ ܝܠܗ. ܘܐܢܝ ܐܫܘܪ̈ܝܐ ܕܦܠܝܚܐ ܠܗܘܢ ܒܓܕܕ ܘܦܠܝܚܐ ܠܗܘܢ ܡܢ ܩܘܪܕܝܐ، ܝܐ ܡܢ ܙܘܥܐ ܝܢܐ ܝܐ ܡܢ ܐܚܪܢܐ، ܐܢܝ ܟܠܗ ܝܗܘܐ ܓܘ ܕܗܝ ܬܢܚ ܠܗ ܒܘܫܠܐ ܕܐܣܠܡ ܘܡܫܠܡܢܘܬܐ. ܗܠ ܡܘ ܝܘܡܐ ܕܡܪܡ ܠܗ constitution ܡܝܩܪܐ ܟܢܐ ܓܘ ܫܡܝܐ، ܗܘ ܝܘܡܐ ܟܘܡܐ ܝܗܘܐ ܩܐ ܥܡܐ ܐܫܘܪܝܐ. ܒܙܘܕܐ ܓܘ ܕܐܗܐ ܥܕܢܐ ܒܘܪܢܬܐ ܕܕܘܢܝܐ ܕܐܡܪܝܟܐ ܥܒܝܪܐ ܬܡܐ. ܡܢܬܝ ܐܝܩܪܐ ܬܡܙܡ ܠܝ ܡܢ ܥܡܘܟܘܢ، ܚܡܘܠܘܢ، ܣܦܘܪܘܢ، ܠܐ ܚܓܠܝܬܘܢ ܡܢ ܕܐܢܝ ܡܚܝܬ̈ܐ ܕܗܘܝܐ ܝܢܐ، ܒܬ ܗܘܝ ܡܚܝܬ̈ܐ ܒܙܘܕܐ ܓܘ ܡܕܢܚܐ ܡܨܥܝܐ. ܡܕܢܚܐ ܡܨܥܝܐ ܒܚܝܠܐ ܝܠܗ، ܒܚܝܠܐ ܐܡܪܝܟܝܐ ܕܝܪܢܐ ܡܢܕܪܫ ܩܕ ܡܢ ܒܝܩܢܝ ܩܐ ܐܘܪܣܢܝܐ ܘܐܚܪܢܐ ܩܕ ܥܒܕܝ ܫܘܚܠܦ̈ܐ ܒܘܫ ܓܘܪ̈ܐ، ܥܡܐ ܐܚܪܢܐ ܐܝܬܢ ܛܘܝܢܐ ܒܪܗܩܘܬܐ، ܓܘ ܓܠܘܬܐ ܒܚܝܐ ܝܢܐ، ܐܬܘܪ̈ܝܐ ܗܠܐ ܓܘ ܣܘܪܓܘܢܘܬܐ ܝܢܐ، ܓܪܓ ܓܡܥܝ ܠܒܝܬܐ، ܐܬܘܪ ܙܐ ܓܪܓ ܝܬܒܐ، ܐܗܐ ܝܠܗ ܓܘ plan. ܩܘܪܒܢܘܟܘܢ ܪܝܓܘܟܘܢ ܐܠܝܣ ܝܠܕܐ، ܘܗܠ ܚܘܪܙܐ ܕܫܒܬܐ ܕܒܐܬܝܐ ܝܠܗ، ܫܒܩܢܘܟܘܢ ܒܫܠܡܐ ܘܦܘܫܘܢ ܒܫܝܢܐ.